हेलो हाय नमस्कार भाई भौणी मैंने सांगसाथी मैंने मो प्रियर आ केमती अच्छा समस्ते आशा कर समस्ते भलरे थे खुशी थे बिंदास थे सेमती बिंदास था। आज हूँ 6 तारीख माने आम आज अरविंद युवक संघ तोटा साही आम साही आज विसर्जन आज माने संध्या बेलू चलतु देखा मात्र 4टा चलतु ये हूँ साईर जर्सी आम खांटी अरविंद युवक संघ टोका चलतु देखा संध्या बेल।
ଆଉଥରେ ଏପଟକୁ ଆଣିବାକୁ ପଡ଼ିବ ପଡ଼ି ଆଉ ଆଉ ମଙ୍ଗଳ ମୂର୍ତ୍ତି କହୁନାହାନ୍ତି କାଲି ଏପଟିକି ଆଉଥରେ ଆଣିବାକୁ ପଡ଼ିବ ମୂର୍ତ୍ତିଟା ଗଣପତି ବାପା ମୋରିଆ ମଙ୍ଗଳ ମୂର୍ତ୍ତି ମୋରିଆ ଏପଟକୁ ଆଣିଲେ କାଲି ଏପଟକୁ ଅଣା ହେବନି ଆପଣମାନେ ଦେଖିଲେ ମାନେ କେଉଁଭଳି ବିସର୍ଜନ ହେଲା ତାପରେ ହାଲିଆ ଲାଗିଲା ପ୍ରବଳ ହାଲିଆ ଲାଗୁଛି ଆଉ ସିଲୁପୁର ମାନେ ଭଲ ଡିଜେ ଆସିଥିଲା ମଧ୍ୟ ଆଉ ଆଶା କରୁଛି ଭିଡ଼ିଓଟି ଭଲ ଲାଗିଥିବ ଯଦି ଭିଡ଼ିଓଟି ଭଲ ଲାଗିଛି ତାହେଲେ ଲାଇକ୍ ଚ୍ୟାନେଲକୁ ସବସ୍କ୍ରାଇବ୍ ବହୁ ମାତ୍ରାରେ ଆଉ ରହୁଛି ବାଏ ବାଏ ଟେକ୍ କେୟାର।